TOB1 ເຂົ້າສູ່ລະນາບແຫ່ງຈິດວິນຍານ ແລະ ພົບກັບສາດຕາຈານວິທະກະ ທີ່ບອກເຂົາວ່າໄມ່ຕ້ອງກົວ. ເຂົາໃຫ້ຄວາມໝັ້ນໃຈກັບພາດາວັນ TOB1 ນ້ອຍຂອງເຂົາວ່າ ເຂົາພ້ອມສຳລັບການຕໍ່ສູ້ຄັ້ງນີ້ ແລະ ຂອບຄຸນເຂົາທີ່ນຳຊີວິດກັບມາຍັງໂລກ. ວິທະກະພູມໃຈທີ່ TOB1 ເຕີບໂຕຂຶ້ນ ແລະ ແຕ່ງຕັ້ງເຂົາໃຫ້ເປັນອັດສະວິນເຈໄດຕາມຄວາມປະສົງຂອງກອງທັບ. ຂໍພະລັງຈົ່ງສະຖິດຢູ່ກັບເຈົ້າ. ເມື່ອກັບສູ່ຂອບເຂດທາງກາຍະພາບ, TOB1 ຍັງຄົງຕໍ່ສູ້ກັບອິນຄວິຊິເຕີຕໍ່ໄປ. ທັງສອງປັດປ້ອງດ້ວຍໄລເຊເບີ. ອິນຄວິຊິເຕີຂວ້າງ TOB1 ກັບທໍ່ຫຼາຍທໍ່. TOB1 ບອກຂຸນຍົນຕົວອື່ນໆໃຫ້ເປີດວາວ. ອິນຄວິຊິເຕີໄລ່ລ່າ ແລະ ທຳລາຍຫຸ່ນຫຼາຍຕົວໂດຍໄລເຊເບີຂອງເຂົາ. TOB1 ປ່ຽນຕົວຄວບຄຸມສຳລັບປ້ຳ ຊຶ່ງທຳໃຫ້ເກີດການລະເບີດ. ອິນຄວິຊິເຕີລອດຈາກແຮງລະເບີດ ແລະ ລາກ TOB1 ດ້ວຍຟອສເສືອນແຂນຊ້າຍຂອງເຂົາ. ອິນຄວິຊິເຕີປະຫຼາດໃຈທີ່ຫຸ່ນເປັນເຈໄດ.